ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܣܒܪܐ ܝܘܚ ܕܬܚܘܬ ܚܘܠܡܢܐ ܛܒܐ ܝܬܘܢ، ܢܛܝܪ̈ܐ ܬܚܘܬ ܓܘܠܦܢ̈ܐ ܕܪ̈ܚܡܐ ܘܚܢܢܐ ܕܡܪܝܐ ܐܠܗܐ. ܐܡܝܢ. ܥܡܘܟܘܢ ܝܘܚ ܡܢܕܪܫ ܓܘ ܚܘܪܙܢ ܩܝܕܝܐ ܕܐܘܪܚܐ ܕܒܗܪܐ، ܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܚܘܪܙܢ ܕܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܩܕܝܡܐܝܬ ܒܘܬ ܚܕܒܫܒܐ ܕܐܘܫܥܢ̈ܐ. ܡܘܕܝ ܝܠܗ ܣܘܟܠܐ، ܝܥܢܝ ܡܥܢܝܐ ܕܚܒܪܐ ܕܐܘܫܥܢܐ؟ ܐܘܫܥܢܐ ܝܥܢܝ ܦܘܪܩܢܐ، ܫܘܒܚܐ، ܚܩܪܐ ܩܐ ܕܗܘ ܕܡܘܝܐ ܠܗ ܦܘܪܩܢܐ. ܐܗܐ ܝܘܡܐ ܕܐܘܫܥܢܐ ܓܘ ܥܬܝܩܬܐ ܟܐ ܡܙܝܚܝ ܗܘܘ ܠܗ ܝܗܘܕܝ̈ܐ ܒܥܐܕܐ ܕܡܛܠ̈ܐ، ܐܝܢܝ ܕܚܕ ܝܘܡܐ ܝܗܘܐ ܕܕܟܪܐ ܕܓܠܝܒܘܬܐ ܘܚܐܪܘܬܐ ܘܚܕܘܬܐ ܕܦܘܪܩܢܝܗܝ ܡܢ ܙܠܘܡܝܐ ܕܡܨܪ̈ܝܐ. ܩܪܝܬܘܢ ܠܗ ܓܘ ܙܟܪܝܐ ܩܦܠܐܘܢ 14 ܓܪܓܐ ܕ16. ܐܘܪܫܠܡ ܒܗܝ ܥܕܢܐ ܡܠܝܬܐ ܝܗܘܐ ܡܢ ܒܪܢܫܘܬܐ ܕܐܬܝܐ ܝܗܘܐ ܘܠܙܒܢܐ ܥܪ̈ܒܐ، ܩܕ ܚܡܝ ܗܘܘ ܠܗܘܢ ܠܡܩܪܘܒܐ ܕܒܚܐ ܒܝܘܡܐ ܕܦܨܚܐ ܡܢ ܓܒܐ ܕܚܛܝܬ̈ܐ. ܐܝܢܐ ܡܪܢ ܚܫ ܠܗ ܒܓܢܗ ܠܡܩܪܘܒܐ ܕܒܚܐ ܕܦܓܪܗ ܡܢ ܓܒܐ ܕܟܠܢ. ܘܥܒܪܬܗ ܠܐܘܪܫܠܡ ܝܗܘܐ ܥܒܪܬܐ ܕܚܕ ܡܠܟܐ ܩܕ ܡܚܟܡ ܗܘܐ ܥܠ ܠܒܘ̈ܬܐ ܒܐܘܪܚܐ ܕܨܠܝܒܐ. ܥܒܪܬܗ ܝܗܘܐ ܩܕ ܦܠܫ ܗܘܐ ܘܓܠܒ ܗܘܐ ܠܗܘ ܕܫܡܢ ܡܪܝܪܐ ܘܚܝܠܢܐ ܕܒܪܢܫܘܬܐ. ܥܒܪܬܗ ܦܝܫܬܐ ܝܗܘܐ ܡܢܘܒܝܬܐ ܒܝܕ ܙܟܪܝܐ ܢܒܝܐ ܕܒܐܡܪܐ ܝܠܗ: ܦܨܘܚ ܪܒܐ ܒܪܬܐ ܕܨܗܝܘܢ، ܡܩܘܚ ܒܪܬܐ ܕܐܘܪܫܠܡ. ܗܐ ܡܠܟܟܝ ܒܐܬܝܐ ܝܠܗ ܠܟܣܠܟܝ، ܙܕܝܩܐ ܘܡܪܐ ܦܘܪܩܢܐ ܝܠܗ، ܡܟܝܟܐ ܘܝܬܝܒܐ ܥܠ ܚܡܪܬܐ. ܙܟܪܝܐ ܩܦܠܐܘܢ 9 ܓܪܓܐ ܕ9. ܘܐܫܥܝܐ ܢܒܝܐ ܒܐܡܪܐ ܝܠܗ: ܐܡܘܪܘܢ ܠܒܪܬܐ ܕܨܗܝܘܢ، ܗܐ ܦܘܪܩܢܟܝ ܒܐܬܝܐ ܝܠܗ. ܐܫܥܝܐ ܩܦܠܐܘܢ 62 ܓܪܓܐ ܕ11. ܘܡܠܟܐ ܕܘܝܕ ܓܘ ܡܙܝܚܬܗ ܒܥܐܕܐ ܕܡܛܠ̈ܐ، ܒܥܝܢܐ ܕܢܒܝܘܬܐ ܚܙܐ ܠܗ ܠܐܗܐ ܝܘܡܐ، ܝܘܡܐ ܕܦܘܪܩܢܐ. ܩܪܝܬܘܢ ܠܗ ܓܘ ܡܙܡܘܪܐ ܕ118 ܓܪܓܐ ܕ24 ܠ26. ܡܘܚܒ̈ܝ، ܡܪܢ ܡܨܝ ܗܘܐ ܕܝܬܒ ܗܘܐ ܒܪܫ ܗܘ ܚܝܘܢ ܒܘܫ ܓܘܪܐ. ܐܝܢܐ ܒܣܡ ܠܗ ܒܚܝܘܢ ܦܫܝܛܐ، ܚܡܪܐ، ܘܐܗܐ ܢܝܫܢܩܐ ܝܗܘܐ ܕܡܟܝܟܘܬܐ. ܘܥܕܬ ܝܗܘܐ ܕܡܠܟ̈ܐ ܘܚܟܝܡ̈ܐ ܟܐ ܡܙܝܚܝ ܗܘܘ ܥܠ ܐܬܢܐ، ܘܐܢܝ ܝܬܝܒ̈ܐ ܥܠ ܐܬܢܐ. ܩܪܝܬܘܢ ܠܗ ܓܘ ܕܝܢ̈ܐ ܩܦܠܐܘܢ 5 ܓܪܓܐ ܕ9 ܠ10. ܘܟܠܝܗܝ ܬܓܡ̈ܐ ܕܡܠܐܟ̈ܐ ܡܘܥܓܒ ܠܗܘܢ ܒܗܘ ܝܘܡܐ ܕܚܙܐ ܠܗܘܢ ܠܡܪܝܗܝ ܝܬܝܒܐ ܒܪܫ ܚܝܘܢ ܫܚܝܡܐ. ܘܐܗܐ ܚܝܘܢ ܚܡܪܐ ܐܢܫܐ ܠܐ ܝܗܘܐ ܝܬܝܒܗ، ܗܪ ܐܝܟ ܕܓܘ ܡܘܬܐ ܕܦܝܫܠܗ ܡܘܬܒܐ ܓܘ ܩܒܪܐ ܕܐܘܦ ܚܕ ܠܐ ܝܗܘܐ ܡܘܬܒܐ ܓܘܗ. ܡܢ ܕܩܕܡ ܥܒܪ ܗܘܐ ܡܪܢ ܠܐܘܪܫܠܡ ܐܝܟ ܡܠܟܐ، ܡܠܟܘܬܐ ܡܩܘܪܒܢܬܐ ܝܗܘܐ. ܘܩܘܪܒܢܐ ܝܗܘܐ ܗܘ ܝܘܡܐ ܕܒܝܗ ܒܬ ܓܠܒ ܗܘܐ ܠܣܛܢܐ ܘܚܝܠܘ̈ܬܗ. ܘܝܗܘܕܝ̈ܐ ܐܗܐ ܓܠܛܐ ܝܗܘܐ ܦܪܝܡܗ، ܣܒܒ ܐܢܝ ܒܥܝ ܗܘܘ ܡܠܟܘܬܐ ܐܪܥܢܝܬܐ. ܘܡܪܢ ܐܬܝܐ ܝܗܘܐ ܒܘܬ ܚܛܪ ܡܠܟܘܬܐ ܪܘܚܢܝܬܐ. ܒܥܐ ܠܗ ܕܡܫܬܐܣ ܡܠܟܘܬܐ ܫܡܝܢܝܬܐ ܪܘܚܢܝܬܐ ܒܢܝܬܐ ܥܠ ܚܘܒܐ، ܘܡܬܘܓܒܪܬܐ ܒܐܠܗܐ ܘܠܐ ܒܒܪܢܫܐ. ܐܝܢܐ ܝܗܘܕܝ̈ܐ ܒܛܥܝܐ ܝܗܘܘ ܒܬܪ ܡܠܟܘܬܐ ܒܢܝܬܐ ܥܠ ܚܝܠܐ، ܘܡܕܒܪܢܗ ܗܘܐ ܐܝܟ ܫܡܫܘܢ ܝܢ ܐܝܟ ܓܕܥܘܢ. ܒܘܬ ܕܐܗܐ ܡܩܘܘܚܐ ܝܗܘܘ ܝܗܘܕܝ̈ܐ ܘܒܐܡܪܐ: ܐܘܫܥܢܐ ܠܒܪܘܢܐ ܕܕܘܝܕ. ܒܛܠܒܐ ܝܗܘܘ ܦܘܪܩܢܐ ܐܪܥܢܝܐ ܡܢ ܡܪܢ، ܣܒܒ ܒܪܘܢܐ ܕܕܘܝܕ ܝܗܘܐ ܘܝܪܘܬܐ ܕܡܠܟܘܬܐ ܕܕܘܝܕ. ܒܛܠܒܐ ܝܗܘܘ ܦܘܪܩܢܐ ܡܢ ܫܘܠܛܢܐ ܘܙܠܘܡܝܐ ܕܪ̈ܗܘܡܝܐ. ܐܝܢܐ ܡܪܢ ܒܥܝ ܗܘܐ ܕܦܪܩ ܗܘܐ ܠܗܘܢ ܡܢ ܫܘܠܛܢܐ ܕܣܛܢܐ، ܕܝܗܘܐ ܒܘܫ ܚܝܠܢܐ ܡܢ ܚܝܠܐ ܘܓܢܒܪܘܬܐ ܕܪ̈ܗܘܡܝܐ. ܘܠܐ ܦܪܡ ܠܗܘܢ ܠܗܝ ܗܡܙܡܬܐ ܕܐܡܝܪܗ ܗܘܐ ܐܠܝܗܝ: ܐܢ ܒܪܘܢܐ ܥܒܕ ܠܘܟܘܢ ܐܙܕ̈ܐ، ܫܪܝܪܐܝܬ ܒܬ ܗܘܝܬܘܢ ܐܙܕ̈ܐ. ܝܘܚܢܢ ܩܦܠܐܘܢ 8 ܓܪܓܐ 36. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܟܕ ܩܘܪܒܢ ܠܗܘܢ ܠܐܘܪܫܠܡ، ܘܐܬܐ ܠܗܘܢ ܠܒܝܬ ܦܓܐ، ܠܟܣ ܛܘܪܐ ܕܙܝܬ̈ܐ، ܫܘܕܪܗ ܠܬܪܝ ܡܢ ܬܠܡܝܕ̈ܗ ܘܐܡܝܪܗ ܐܠܝܗܝ: ܚܘܫܘܢ ܠܐܗܐ ܡܬܐ ܕܒܪܩܘܒܠܘܟܘܢ، ܘܕܪܣܥܬ ܒܬ ܡܫܟܚܝܬܘܢ ܚܡܪܬܐ ܐܣܝܪܬܐ ܘܓܥܫܐ ܥܡܗ. ܫܪܝܡܘܢ ܘܡܝܬܝܡܘܢ ܠܟܣܠܝ. ܘܐܢ ܐܢܫܐ ܐܡܪ ܐܠܘܟܘܢ ܡܢܕܝ، ܐܡܘܪܘܢ ܐܠܗ: ܠܡܪܢ ܠܙܡ ܝܢܐ. ܡܬܝ 21 ܓܪܓܐ 2. ܒܝܬ ܦܓܐ ܝܥܢܝ ܒܝܬܐ ܕܬܐܢ̈ܐ. ܚܕܐ ܡܬܐ ܝܗܘܐ ܙܥܘܪܬܐ ܠܬܝܡܢܐ ܕܡܕܢܚܐ ܕܛܘܪܐ ܕܙܝܬ̈ܐ، ܘܡܠܝܬܐ ܝܗܘܐ ܡܢ ܐܝܠܢ̈ܐ ܕܬܐܢ̈ܐ ܦܟܝܗ̈ܐ. ܘܐܗܐ ܒܚܙܝܬܘܢ ܠܗ ܓܘ ܢܘܗܪܐ ܕܝܫܘܥܕܕ ܕܥܠ ܡܬܝ، ܓܘ ܦܬܐ ܕܩܘܦ ܠܡܕ ܕܠܬ، ܝܥܢܝ 134، ܓܘ ܓܪܓܐ ܐܚܪܝܐ. ܘܪܒܐ ܡܢ ܟܗܢ̈ܐ ܕܝܗܘܕܝ̈ܐ ܟܐ ܚܝܝ ܗܘܘ ܓܘܗ، ܣܒܒ ܩܘܪܒܐ ܝܗܘܐ ܠܐܘܪܫܠܡ. ܘܟܐ ܚܫܒܝ ܗܘܘ ܕܡܠܝܐ ܝܗܘܘ ܡܢ ܛܥܘܢܝܬ̈ܐ. ܐܝܢܐ ܐܝܟ ܕܐܢܝ ܐܝܠܢ̈ܐ ܣܪܝܩܐ ܝܗܘܘ ܡܢ ܛܥܘܢܝܬ̈ܐ، ܡܣܘܩܠܐ ܝܗܘܘ ܐܚܟܝ ܒܛܪܦܐ. ܐܢܝ ܬܪܝ ܬܠܡܝ̈ܕܐ ܕܫܘܕܪܐ ܠܗ ܡܪܢ ܝܗܘܘ ܫܡܥܘܢ ܟܐܦܐ ܘܝܘܚܢܢ. ܪܒܐ ܘܙܥܘܪܐ، ܓܘܪܐ ܘܙܥܘܪܐ، ܓܘ ܬܫܡܫܬܐ ܕܥܕܬܐ ܒܬ ܗܘܐ ܠܗ ܫܘܠܛܢܐ ܠܐܣܝܪܐ ܘܠܫܪܝܐ. ܝܥܢܝ ܓܘܪܐ ܘܙܥܘܪܐ ܓܘ ܚܠܡܬ ܕܥܕܬܐ ܐܝܬܠܗ ܗܘ ܫܘܠܛܢܐ ܕܐܣܝܪܐ ܘܠܫܪܝܐ، ܐܝܟ ܦܘܩܕܢܐ ܘܩܢܘܢܐ، ܘܠܐ ܐܝܟ ܪܙܝܐ ܘܨܒܝܢܐ ܕܓܢܗ. ܐܣܝܪ̈ܐ، ܓܥܫܐ ܘܚܡܪܬܐ ܐܣܝܪ̈ܐ، ܝܥܢܝ ܐܣܝܪ̈ܐ ܒܚܛܝܬܐ، ܐܣܝܪ̈ܐ ܒܐܣܘܪܐ ܕܚܛܝܬܐ. ܚܡܪܬܐ ܘܓܥܫܐ، ܡܘܚܒ̈ܝ، ܛܘܦܣܐ ܝܢܐ ܕܥܠܡܐ، ܕܦܝܫܐ ܝܗܘܐ ܡܦܘܠܝܐ ܠܝܗܘܕܝ̈ܐ ܘܡܠܬ̈ܐ. ܘܐܗܐ ܒܚܙܝܬܘܢ ܠܗ ܓܘ ܟܬܒܐ ܕܚܘܕܪܐ، ܟܪܘܙܘܬܐ ܕܠܠܝܐ، ܦܬܐ ܕܬܘ ܡܝܡ ܘܘ، ܓܘ ܓܪܓܐ ܐܚܪܝܐ. ܡܪܢ ܒܥܝ ܗܘܐ ܕܟܠܗ ܒܪܢܫܘܬܐ ܕܦܪܩܐ ܗܘܐ ܡܢ ܢܝܪܐ ܕܚܛܝܬܐ ܕܛܡܝܪܐ ܝܗܘܘ ܒܝܗ ܒܬܚܡܢܝܬ̈ܐ ܘܝܕܥܬܐ ܕܗܘܝܬܐ ܝܗܘܐ ܐܝܟ ܚܡܪܐ ܘܓܥܫܐ ܓܘ ܚܝܘܬܐ. ܕܐܟܝ ܕܒܐܡܪܐ ܝܠܗ ܡܠܟܐ ܕܘܝܕ: ܗܝܘܢ ܗܘܐ ܠܝ ܠܟܣܠܘܟ. ܡܙܡܘܪܐ ܕ73 ܓܪܓܐ ܕ22. ܩܡܘܕܝ ܡܪܢ ܡܘܕܡܐ ܠܗ ܠܒܪܢܫܐ ܒܐܢܝ ܬܪܝ ܗܝܘܢ̈ܐ؟ ܐܝܟ ܫܪܥܬ ܕܝܗܘܕܝ̈ܐ، ܚܡܪܐ ܝܠܗ ܚܕ ܗܝܘܢ ܡܘܣܠܝܐ، ܘܝܠܗ ܗܘ ܗܝܘܢ ܕܒܘܫ ܟܐ ܦܐܫ ܡܘܦܠܚܐ ܠܛܥܢܐ ܟܪܬܐ ܝܩܘܪ̈ܐ، ܣܒܒ ܣܟܠܐ ܝܠܗ ܘܙܒܘܢ ܘܫܚܬܢܐ. ܗܕܟܐ ܝܗܘܐ ܐܗܘܠ ܕܒܪܢܫܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܡܟܘܦܠܢܐ ܝܗܘܐ ܓܘ ܫܗܘܬܝܬ̈ܐ ܕܠܐ ܦܪܡܝܬܐ. ܙܒܘܢ ܝܗܘܐ ܒܪܘܚܢܝܘܬܐ. ܦܝܫܐ ܝܗܘܐ ܙܘܒܛܢܐ ܒܣܛܢܐ. ܛܥܝܢܐ ܟܪܬܐ ܝܩܘܪ̈ܐ ܕܚܛܝܬܐ ܘܕܒܝܫܬܐ. ܘܡܠܟܐ ܕܘܝܕ ܐܝܡܢ ܕܚܙܐ ܠܗ ܘܪܥܫ ܠܗ ܒܐܗܐ، ܐܡܝܪܗ: ܘܒܪܢܫܐ ܒܐܝܩܪܐ ܠܐ ܡܥܪܩܠ، ܟܐ ܦܐܫ ܕܘܡܝܐ ܠܗܝܘܢ̈ܐ ܕܬܠܩܝ. ܡܙܡܘܪܐ ܕ49 ܓܪܓܐ 12. ܘܓܥܫܐ ܕܗܠܐ ܠܐ ܝܗܘܐ ܝܬܝܒܐ ܥܠܘܗ ܐܢܫܐ، ܛܘܦܣܐ ܝܗܘܐ ܕܛܝܦܐ ܚܕܬܐ. ܒܘܬ ܕܐܗܐ ܡܫܘܕܪܗ ܬܪܝ ܬܠܡܝ̈ܕܐ ܠܟܝܕܐ ܠܚܢܦܐ ܠܒܗܪܐ ܕܦܘܪܩܢܐ. ܩܡܘܕܝ ܡܪܢ ܡܫܘܕܪܗ ܬܪܝ؟ ܘܡܘܕܝ ܝܠܗ ܣܘܟܠܐ ܕܡܢܝܢܐ ܕܬܪܝ؟ ܡܢܝܢܐ ܕܬܪܝ، ܡܘܚܒ̈ܝ، ܢܝܫܢܩܐ ܝܠܗ ܕܚܘܒܐ. ܐܢ ܬܪܝ ܓܡܝܥܐ ܝܢܐ ܒܚܘܒܐ، ܗܘ ܬܠܬܐ ܐܢܐ ܝܘܢ ܥܡܝܗܝ. ܝܫܘܥ ܡܫܝܚܐ ܡܫܘܕܪܗ ܬܪܝ ܬܪܝ ܬܠܡܝ̈ܕܐ ܠܡܟܪܘܙܐ ܠܐܪܒܥ ܦܢܝ̈ܬܐ ܕܥܠܡܐ. ܦܠܛܬܐ ܕܒܢܝ̈ ܝܣܪܝܠ ܡܢ ܡܨܪܝܢ ܗܘܐ ܠܗ ܒܡܗܕܝܢܘܬܐ ܕܬܪܝ ܓܢܬ̈ܐ، ܡܘܫܐ ܘܐܗܪܘܢ. ܐܝܡܢ ܕܡܫܘܕܪܗ ܝܫܘܥ ܒܪܢܘܢ ܠܓܣܘܣܐ ܐܪܥܐ ܕܩܘܠܐ، ܡܫܘܕܪܗ ܬܪܝ ܓܢܬ̈ܐ. ܩܒܘܬܐ ܕܩܘܠܐ ܦܝܫܬܐ ܝܗܘܐ ܛܥܢܬܐ ܥܠ ܬܪܝ ܩܘܦ̈ܐ. ܒܟܬܐ ܐܪܡܠܬܐ ܕܪܐ ܠܗ ܬܪܝ ܙܘܙ̈ܐ ܓܘ ܚܙܢܐ ܕܗܝܟܠܐ ܡܢ ܓܘ ܥܘܡܩܐ ܕܚܘܒܗ. ܘܒܬܪܝ ܕܝܢܪ̈ܐ ܕܝܗܒܠ ܠܗ ܗܘ ܫܡܪܝܐ ܩܐ ܡܪܐ ܕܦܘܬܩܐ، ܡܘܕܥ ܠܗ ܒܘܬ ܚܘܒܗ ܩܐ ܕܗܘ ܕܪܒܢܐ ܕܢܦܝܠܐ ܝܗܘܐ ܠܡܪܙܐ ܕܐܘܪܚܐ. ܚܡܪܬܐ ܕܝܠܗ ܒܛܘܦܣܐ ܕܛܝܦܐ ܕܝܗܘܕܝ̈ܐ، ܓܘ ܥܬܝܩܬܐ ܒܩܕܡܝܬܐ ܝܬܝܒܐ ܝܗܘܐ ܒܪܝܫܗ ܒܠܥܡ، ܕܟܐ ܒܥܝ ܗܘܐ ܠܡܛܪܘܝܗ ܐܝܟ ܕܒܥܝ ܗܘܐ. ܚܙܝܬܘܢ ܠܗ ܓܘ ܡܢܝܢܐ 22 ܓܪܓܐ ܕ21 ܠ35. ܐܠܗܐ ܦܬܚ ܠܗ ܠܦܘܡܐ ܕܚܡܪܬܐ ܘܐܡܝܪܗ ܩܐ ܒܠܥܡ: ܡܘܕܝ ܝܘܢ ܥܒܝܕܬܐ ܐܠܘܟ ܕܬܠܬܐ ܓܗ̈ܐ ܩܡ ܡܚܝܬ ܠܝ؟ ܐܝܢܐ ܓܘ ܙܒܢܐ ܕܫܦܩܬ ܡܪܢ ܬܝܒ ܠܗ ܒܪܫ ܚܡܪܬܐ، ܗܘܐ ܠܗ ܐܙܕ ܡܢ ܝܣܘܪܐ ܕܝܘܩܪܐ. ܙܟܪܝܐ ܢܒܝܐ ܒܝܕܥܝܐ ܝܗܘܐ ܕܝܗܘܕܝ̈ܐ ܒܬ ܕܒܩܝ ܟܝܢ ܣܢܝܬܐ ܕܪܩܘܒܠ ܕܡܪܢ. ܒܘܬ ܕܐܗܐ ܥܒܝܕܐ ܠܗ ܙܗܝܪ̈ܐ ܕܗܘܝ ܗܫܝܪ ܩܕ ܝܕܥܝ ܗܘܘ ܠܗ. ܠܐ ܥܒܪܗ ܡܪܢ ܠܐܘܪܫܠܡ ܒܚܝܠܐ ܓܘܪܐ ܕܣܪ̈ܒܙܐ ܝܢ ܕܟܠܣܟ̈ܐ، ܐܠܐ ܒܚܝܠܐ ܕܫܠܡܐ ܘܚܘܒܐ. ܘܐܢ ܐܢܫܐ ܐܡܪ ܐܠܘܟܘܢ: ܡܢܝ ܗܘܐ ܐܗܐ ܐܢܫܐ ܡܪܐ ܕܚܡܪܬܐ ܘܓܚܫܐ؟ ܐܗܐ ܐܢܫܐ ܝܗܘܐ ܠܥܙܪ. ܐܗܐ ܒܚܙܝܬܘܢ ܠܗ ܓܘ ܟܬܒܐ ܕܢܘܗܪܐ ܠܡܪܝ ܓܝܘܪܓܝܣ ܡܝܛܪܦܘܠܝܛܐ ܕܐܬܘܪ، ܪܫܐ ܕ14، ܡܐܡܪܐ ܕܥܠ ܡܥܠܬܐ ܕܡܪܢ ܠܐܘܪܫܠܡ. ܩܡܘܕܝ ܡܪܢ ܠܐ ܡܘܕܟܪܗ ܠܫܡܗ؟ ܣܒܒ ܝܗܘܕܝ̈ܐ ܒܥܝ ܗܘܘ ܠܩܛܠܐ ܐܘܦ ܠܥܙܪ، ܒܗܝ ܕܡܪܢ ܩܡ ܡܚܐ ܗܘܐ ܠܗ ܡܢ ܓܘ ܕܡܝ̈ܬܐ. ܠܐ ܒܥܐ ܠܗ ܕܡܕܟܪ ܠܫܡܗ، ܒܗܝ ܕܝܗܘܕܐ ܣܦܝܢܐ ܥܡܝܗܝ ܝܗܘܐ. ܘܡܪܢ ܟܐ ܝܕܥ ܗܘܐ ܕܝܗܘܕܐ ܒܬ ܣܦܐ ܠܗ. ܘܩܕ ܠܐ ܐܙܠ ܗܘܐ ܘܡܕܥ ܗܘܐ ܩܐ ܓܘܪ̈ܢܐ ܕܟܗܢ̈ܐ ܠܕܘܟܐ ܕܠܥܙܪ. ܐܗܐ ܠܥܙܪ ܡܢ ܒܬܪ ܡܢܚܡܬܗ ܒܗܘܝܐ ܝܠܗ ܥܡ ܡܪܢ ܘܥܡ ܬܠܡܝ̈ܕܐ، ܘܚܝܐ ܠܗ ܩܐ ܪܒܐ ܫܢ̈ܐ، ܗܘܐ ܠܗ ܐܦܣܩܘܦܐ ܓܘ ܩܘܦܪܘܣ ܩܐ 30 ܫܢ̈ܐ. ܘܒܚܙܝܬܘܢ ܠܗ ܐܗܐ ܓܘ ܬܫܒܘܚܬܐ ܕܓܘ ܟܬܒܐ ܕܚܘܕܪܐ، ܦܐܬܐ ܕܬܘ ܟܦ ܓܡܠ، ܕܦܝܫܬܐ ܝܠܗ ܥܒܝܕܬܐ ܒܝܕ ܡܪܝ ܥܒܕܝܫܘܥ ܡܢ ܓܙܪܬܐ ܙܘܕܝܬܐ. ܓܘ ܥܒܪܬܐ ܕܡܪܢ ܠܐܘܪܫܠܡ، ܥܠܡܐ ܡܫܘܪܐ ܠܗܘܢ ܠܫܘܘܝܐ ܓܘܠܝܗܝ ܥܠ ܐܪܥܐ. ܘܐܗܐ ܢܝܫܢܩܐ ܝܗܘܐ ܕܡܫܬܡܥܢܘܬܐ ܘܩܒܠܬܐ ܐܝܟ ܡܠܟܐ. ܡܩܪܒܬܐ ܕܠܒܝܫܬܐ ܝܗܘܐ ܡܩܒܠܬܐ ܕܡܕܒܪܢܘܬܐ. ܚܙܝܬܘܢ ܠܗ ܓܘ ܐܫܥܝܐ ܩܦܠܐܘܢ 3 ܓܪܓܐ ܕ6. ܐܠܝܐ ܢܒܝܐ، ܐܝܡܢ ܕܝܗܒܠܗ ܠܥܒܝܐ ܩܐ ܐܠܝܫܥ، ܝܗܒܠܗ ܐܠܗ ܚܝܠܐ ܘܡܕܒܪܢܘܬܐ. ܚܙܝܬܘܢ ܠܗ ܓܘ 2 ܡܠܟ̈ܐ، ܩܦܠܐܘܢ 2، ܓܪܓܐ ܕ13 ܠ14. ܡܘܚܒ̈ܝ، ܡܫܘܝܬܐ ܕܠܒܝܫܬܝܗܝ ܓܘ ܐܘܪܚܐ ܕܡܪܢ ܡܕܘܥܐ ܝܗܘܐ ܐܘܦ ܒܘܬ ܫܠܚܬܐ ܕܠܒܝܫܬܐ ܥܬܝܩܬܐ، ܩܕ ܩܒܠܝ ܗܘܘ ܠܒܝܫܬܐ ܕܦܘܪܩܢܐ. ܕܐܟܝ ܕܒܐܡܪܐ ܝܠܗ ܐܫܥܝܐ ܢܒܝܐ: ܚܕܝܐ ܒܬ ܚܕܢ ܒܡܪܝܐ، ܦܨܚܐ ܓܢܝ ܒܐܠܗܝ، ܣܒܒ ܕܡܘܠܒܫܢܗ ܓܘܠ̈ܐ ܕܦܘܪܩܢܐ. ܐܫܥܝܐ 61، ܓܪܓܐ ܕ10. ܘܐܚܪ̈ܢܐ ܛܥܝܢ̈ܐ ܦܐܘܐ ܕܙܝܬܐ ܘܕܐܝܠܢܐ ܕܕܩܠܐ. ܡܘܕܝ ܝܠܗ ܣܘܟܠܐ ܕܦܐܘܐ ܕܙܝܬܐ ܘܕܕܩܠܐ؟ ܐܝܡܢ ܕܒܢܝ̈ ܝܣܪܝܠ ܟܐ ܕܥܪܝ ܗܘܘ ܡܢ ܦܠܫܐ ܒܓܠܝܒܘܬܐ، ܟܐ ܦܝܫܝ ܗܘܘ ܡܩܘܒܠ̈ܐ ܒܚܕܘܬܐ ܒܛܝܦܐ ܘܓܘ ܐܝܕܬܝܗܝ ܦܐܘܐ ܕܕܩܠܐ. ܚܙܝܬܘܢ ܠܗ ܓܘ ܢܚܡܝܐ ܩܦܠܐܘܢ 8 ܓܪܓܐ ܕ15. ܣܒܒ ܐܝܠܢܐ ܕܕܩܠܐ ܟܐ ܓܪܘܣܐ ܕܘܙ ܘܠܐ ܦܟܠܐ ܘܢܦܠܐ. ܗܕܟܐ ܚܝܠܘ̈ܬܐ ܕܒܢܝ̈ ܝܣܪܝܠ ܓܘ ܩܪܒܐ ܟܐ ܦܠܫܝ ܗܘܘ ܕܘܙ ܟܕ ܕܚܝܠܐ ܥܠ ܡܪܝܐ ܘܠܝܬ ܗܘܐ ܦܟܠܬܐ ܓܘ ܩܪܒܐ. ܐܝܠܢܐ ܕܙܝܬܐ ܢܝܫܢܩܐ ܝܠܗ ܕܫܠܡܐ. ܕܐܟܝ ܕܒܙܒܢܐ ܕܛܘܦܢܐ ܡܫܘܕܪܗ ܢܘܚ ܠܝܘܢܐ ܘܕܥܪܗ ܓܘ ܦܘܡܗ ܛܪܦܐ ܕܙܝܬܐ، ܢܝܫܢܩܐ ܕܫܠܡܐ ܒܝܠ ܐܠܗܐ ܘܒܢܝ̈ܢܫܐ. ܥܒܝܪܗ ܠܐܘܪܫܠܡ ܡܪܢ ܒܓܠܝܒܘܬܐ ܕܫܠܡܐ، ܘܠܐ ܒܓܠܝܒܘܬܐ ܕܩܪܒܐ ܘܚܝܠܘ̈ܬܐ ܘܣܝܦ̈ܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܟܢܫܐ ܕܒܐܙܠܐ ܝܗܘܐ ܘܩܡܘ ܘܒܐܬܝܐ ܒܬܪܗ ܡܩܘܘܚܐ ܝܗܘܘ. ܐܢܝ ܕܒܐܙܠܐ ܝܗܘܘ ܩܕܡܗ ܝܗܘܘ ܐܢܝ ܕܗܘܡܢܐ ܝܗܘܘ ܒܡܪܝܐ ܡܢ ܩܕܡ ܕܓܫܡܢܘܬܗ. ܘܐܢܝ ܕܒܐܙܠܐ ܝܗܘܘ ܒܬܪܗ ܝܗܘܘ ܐܢܝ ܕܗܘܡܢ ܠܗܘܢ ܒܝܗ ܡܢ ܒܬܪ ܐܬܝܬܗ. ܒܐܡܪܐ ܝܠܗ ܩܕܝܫܐ ܘܡܠܦܢܐ ܕܥܕܬܐ ܡܪܝ ܝܘܚܢܢ ܦܘܡܐ ܕܕܗܒܐ: ܐܢܝ ܩܕܡܝ̈ܐ ܓܠܐ ܠܗܘܢ ܒܢܒܝܘܬܐ ܒܘܬ ܐܬܝܬܐ ܕܡܫܝܚܐ، ܘܐܢܝ ܐܚܪ̈ܝܐ ܡܫܘܒܚ ܠܗܘܢ ܕܚܙܐ ܠܗܘܢ ܕܐܬܝܬܗ ܦܝܫܠܗ ܡܬܘܡܡܬܐ. ܡܩܘܘܚܐ ܝܗܘܘ ܒܐܡܪܐ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ. ܓܘ ܕܐܗܐ ܡܩܘܚܬܐ ܡܘܕܘܝܐ ܝܗܘܘ ܒܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ ܒܡܪܢ ܝܫܘܥ ܡܫܝܚܐ. ܩܢܘܡܐ ܐܠܗܝܐ ܘܩܢܘܡܐ ܐܢܫܝܐ. ܒܛܠܒܐ ܝܗܘܘ ܦܘܪܩܢܐ ܐܪܥܢܝܐ ܡܢ ܒܪܘܢܐ ܕܕܘܝܕ، ܘܦܘܪܩܢܐ ܫܡܝܢܝܐ ܡܢ ܒܪܘܢܐ ܕܕܘܝܕ. ܟܗܢ̈ܐ ܘܚܘܪܕܩܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܫܘܪܐ ܠܗܘܢ ܠܛܪܛܘܡܐ ܡܢ ܡܩܘܚܝܬ̈ܐ ܕܝܠܕ̈ܐ ܙܥܘܪ̈ܐ ܘܐܡܝܪܗܘܢ: ܗܐ ܟܠܗ ܥܠܡܐ ܚܫ ܠܗ ܒܬܪܗ. ܝܘܚܢܢ 12 ܓܪܓܐ ܕ19. ܫܘܪܐ ܠܗܘܢ ܓܫܘܩܐ ܥܠ ܡܫܝܚܐ ܐܝܟ ܚܕ ܒܥܠܕܒܒܐ. ܘܐܝܡܢ ܕܥܒܝܪܗ ܠܐܘܪܫܠܡ، ܠܐ ܩܡ ܩܒܠܝ ܠܗ ܐܝܟ ܡܠܟܐ ܘܐܡܝܪܗܘܢ: ܠܝܬܠܢ ܡܠܟܐ ܫܒܘܩ ܡܢ ܩܝܣܪ. ܡܪܢ ܡܫܬܐܣܐ ܝܗܘܐ ܠܡܠܟܘܬܐ ܕܝܗܘܕܝ̈ܐ، ܠܐ ܒܥܝܐ ܠܗܘܢ. ܒܒܢܝܐ ܝܗܘܐ ܠܥܕܬܐ، ܒܒܢܝܐ ܝܗܘܐ ܠܦܘܪܩܢܐ. ܐܝܢܐ ܟܗܢ̈ܐ ܘܚܘܪܕܩܢ̈ܐ ܘܡܠܦܢ̈ܐ ܒܛܥܝܐ ܝܗܘܘ ܒܬܪ ܣܗܕ̈ܐ ܕܕܘܓܠܐ، ܒܛܥܝܐ ܝܗܘܘ ܒܬܪ ܐܘܪ̈ܚܬܐ ܕܒܝܗܝ ܕܒܩܝ ܗܘܘ ܘܩܛܠܝ ܗܘܘ ܠܡܫܝܚܐ. ܘܪܒܐ ܒܬ ܚܕܝ ܗܘܘ ܕܐܢ ܗܘܝܐ ܗܘܐ ܕܐܘܦ ܣܛܢܐ ܡܗܝܪ ܗܘܐ ܠܗܘܢ. ܓܘ ܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ، ܡܘܚܒ̈ܝ، ܟܠܢ ܡܩܘܚܚ ܘܐܡܪܚ: ܐܘܫܥܢܐ ܠܒܪܘܢܐ ܕܕܘܝܕ. ܟܠ ܚܕ ܡܢܢ ܐܡܪ ܩܐ ܓܢܗ: ܬܐ ܝܐ ܡܪܝܐ ܘܡܫܪܝ ܡܠܟܘܬܘܟ ܓܘ ܠܒܝ. ܡܠܟܐ ܕܘܝܕ ܦܝܫܠܗ ܡܫܝܚܐ ܡܠܟܐ ܡܢ ܙܥܘܪܘܬܗ، ܐܝܢܐ ܠܐ ܩܘܒܠ ܠܗ ܡܠܟܘܬܐ ܗܠ ܕܡܝܬ ܠܗ ܡܠܟܐ ܫܐܘܠ. ܗܕܟܐ ܐܘܦ ܡܫܝܚܐ ܦܝܫܠܗ ܡܫܝܚܐ ܡܠܟܐ ܡܢ ܙܥܘܪܘܬܗ، ܘܣܦܪܗ ܗܠ ܕܚܙܐ ܠܗ ܠܣܛܢܐ ܓܘܪܐ ܕܐܗܐ ܥܠܡܐ ܢܦܠ ܠܗ ܡܢ ܫܡܝܐ ܐܝܟ ܒܪܩܐ، ܘܗܝܓܗ ܡܗܘܟܡ ܠܗ ܡܢ ܥܠ ܩܝܣܐ ܕܨܠܝܒܐ. ܡܠܟܐ ܝܠܗ ܩܐ ܟܠܗ ܥܠܡܐ، ܘܠܐ ܐܚܟܝ ܩܐ ܚܕ ܛܝܦܐ. ܘܒܐܗܐ ܝܘܡܐ ܕܐܘܫܥܢܐ ܡܫܘܪܐ ܠܗ ܒܦܠܚܐ ܐܝܟ ܡܠܟܐ. ܡܘܕܝ ܝܗܘܐ ܡܢܕܝ ܩܕܡܝܐ ܕܥܒܝܕ ܠܗ ܡܫܝܚܐ ܐܝܟ ܚܕ ܡܠܟܐ؟ ܥܒܝܪܗ ܠܗܝܟܠܐ، ܦܘܠܛ ܠܗ ܠܟܠܝܗܝ ܐܢܝ ܕܙܒܢܝ ܗܘܘ ܘܙܒܢܝ ܗܘܘ، ܘܡܘܢܚܣܝ ܠܗ، ܘܐܡܝܪܗ: ܕܟܬܝܒܐ ܝܠܗ ܕܒܝܬܝ ܒܝܬܐ ܕܨܠܘܬܐ ܦܐܫ ܩܪܝܐ، ܘܐܚܬܘܢ ܥܒܝܕ ܠܘܟܘܢ ܓܦܝܬܐ ܕܓܠܠܝ̈ܐ. ܡܬܝ 21 ܓܪܓܐ ܕ13. ܟܗܢ̈ܐ ܕܝܗܘܕܝ̈ܐ ܟܐ ܣܦܪܝ ܗܘܘ ܠܐܗܐ ܝܘܡܐ، ܠܐ ܐܚܟܝ ܩܕ ܡܙܝܚܝ ܗܘܘ ܒܝܗ ܐܝܟ ܚܕ ܥܐܕܐ، ܐܠܐ ܒܘܫ ܙܘܕܐ ܕܡܢܗ ܐܝܬ ܗܘܐ ܠܗܘܢ ܩܢܝܬܐ. ܣܒܒ ܝܗܘܕܝ̈ܐ ܟܐ ܐܬܝ ܗܘܘ ܡܢ ܟܠܝܗܝ ܩܘܢܓܝܬ̈ܐ ܕܕܘܢܝܐ ܠܡܩܪܘܒܐ ܕܒܚܝܬ̈ܐ. ܗܕܟܐ ܡܫܘܚܠܦ ܠܗܘܢ ܠܗܝܟܠܐ ܕܐܠܗܐ ܠܩܢܛܪܘܢ ܕܬܓܪܘܬܐ ܕܙܒܢܐ ܘܙܒܘܢܐ. ܘܐܗܐ ܚܕ ܫܟܠܐ ܝܗܘܐ ܪܒܐ ܡܥܓܙܢܐ ܩܐ ܡܪܢ، ܕܓܘܗ ܚܙܐ ܠܗ ܠܟܗܢ̈ܐ ܡܬܘܠܩܐ ܠܦܘܠܚܢܝܗܝ ܪܘܚܢܝܐ، ܘܟܠܝܗܝ ܬܫܡܫܬܝܗܝ ܝܗܘܐ ܩܐ ܓܡܥܝܬܐ ܕܙܘܙ̈ܐ. ܘܒܘܬ ܕܐܗܐ ܐܡܝܪܗ ܐܠܝܗܝ ܩܐ ܡܪܥܘܫܝܗܝ ܕܟܬܝܒܐ ܝܠܗ: ܒܝܬܝ ܒܝܬܐ ܕܨܠܘܬܐ ܝܠܗ. ܐܘܦ ܐܚܢܢ، ܡܘܚܒ̈ܝ، ܡܕܟܚ ܠܒܘ̈ܬܢ ܓܘ ܕܐܗܐ ܝܘܡܐ، ܡܩܠܒܚ ܠܟܠܝܗܝ ܨܘܦܪ̈ܐ ܕܐܝܬ ܓܘ ܠܒܘ̈ܬܢ. ܠܐ ܫܒܩܚ ܕܠܒܘ̈ܬܢ ܗܘܝ ܒܙܝܪ̈ܐ ܕܫܘܒܗܪܐ ܘܕܫܗܘܬܝܬ̈ܐ ܩܛܠܢ̈ܐ. ܚܠܠܚ ܠܒܘ̈ܬܢ ܒܓܒܪܐ ܕܕܟܝܘܬܐ ܘܩܕܝܫܘܬܐ، ܩܕ ܡܨܚ ܕܐܡܪܚ ܥܡ ܡܫܝܚܐ: ܩܝܪܬ ܕܒܝܬܘܟ ܩܡ ܐܟܠܐ ܠܝ. ܐܡܪܝ ܐܠܗ ܓܘܪ̈ܢܐ ܕܟܗܢ̈ܐ: ܒܐܝܢܝ ܫܘܠܛܢܐ ܐܗܐ ܒܥܒܕܐ ܝܘܬ؟ ܠܐ ܝܗܒܐ ܠܗ ܓܘܘܒ، ܐܠܐ ܒܘܩܪܐ ܠܗ ܒܘܬ ܝܘܚܢܢ ܡܥܡܕܢܐ ܕܒܝܗ ܩܡ ܡܫܬܩ ܠܗܘܢ. ܒܝܕܥܝܐ ܝܗܘܘ ܕܗܡܙܡܢܗ ܫܪܝܪܐ ܝܢܐ، ܐܝܢܐ ܠܐ ܝܗܘܘ ܩܒܘܠܝܐ ܒܪܘܚܐ ܕܚܘܒܐ، ܘܡܢ ܓܒܐ ܕܡܩܪܒܝ ܗܘܘ ܬܝܒܘܬܐ، ܡܬܚܡܘܢܐ ܝܗܘܘ ܕܐܟܝ ܦܪܩܝ ܗܘܘ ܡܢܗ. ܘܐܗܐ ܝܗܘܐ ܚܕܐ ܡܢ ܥܠܬ̈ܐ، ܣܒܒ̈ܐ ܕܒܥܐ ܠܗܘܢ ܕܩܛܠܝ ܠܗ. ܘܡܪܢ ܩܘܒܠܐ ܠܗ ܠܒܥܘܬܝܗܝ، ܣܒܒ ܒܘܬ ܕܐܗܐ ܐܬܝܐ ܝܗܘܐ. ܐܬܝܐ ܝܗܘܐ ܠܕܒܚܐ ܓܢܗ ܒܘܬ ܚܛܪ ܕܟܠܗ ܥܠܡܐ. ܐܬܝܐ ܝܗܘܐ ܠܡܚܙܘܝܐ ܐܘܪܚܐ ܕܫܪܪܐ ܘܝܘܠܦܢܐ ܕܫܪܝܪܘܬܐ. ܐܪܡܝܐ ܢܒܝܐ ܒܟܐ ܠܗ ܘܐܡܝܪܗ: ܩܡܘܕܝ ܓܦܝܬܐ ܕܓܠܠܝ̈ܐ ܗܘܐ ܠܗ ܐܗܐ ܒܝܬܐ ܕܦܝܫܠܗ ܩܪܝܐ ܫܡܝ ܥܠܘܗ؟ ܐܪܡܝܐ 7 ܓܪܓܐ ܕ11. ܡܪܢ ܡܢܚܘܣܐ ܝܗܘܐ ܗܪ ܡܢ ܓܘ ܟܬܒ̈ܐ. ܗܝܟܠܐ ܒܝܬܐ ܕܐܠܗܐ ܝܠܗ، ܘܒܝܬܐ ܕܐܠܗܐ ܡܠܝܐ ܝܠܗ ܡܢ ܩܕܝܫܘܬܐ، ܘܓܪܓ ܦܐܫ ܢܛܝܪܐ ܕܟܝܐ ܘܬܡܝܙ. ܬܠܡܝ̈ܕܐ ܕܟܝܪܗܘܢ ܕܟܬܝܒܐ ܝܠܗ: ܩܝܪܬ ܕܒܝܬܘܟ ܩܡ ܐܟܠܐ ܠܝ. ܡܪܢ ܠܐ ܐܚܟܝ ܡܕܘܟܐ ܠܗ ܠܗܝܟܠܐ، ܐܝܢܐ ܡܘܕܥ ܠܗ ܕܒܬ ܚܪܒ ܐܗܐ ܗܝܟܠܐ، ܘܒܬ ܚܪܒܐ ܐܘܪܫܠܡ. ܘܒܟܐ ܠܗ ܥܠܘܗ ܘܐܡܝܪܗ: ܒܬ ܐܬܝ ܥܠܟܝ ܝܘܡܢ̈ܐ، ܒܬ ܕܪܝ ܥܠܟܝ ܣܢܓܪ ܠܚܕܪ̈ܘܢܟܝ، ܘܒܬ ܚܕܪܝ ܠܟܝ ܡܢ ܟܠ ܕܘܟܐ، ܘܒܬ ܬܠܚܝ ܠܟܝ ܘܠܒܢܘܢܟܝ ܒܓܘܟܝ، ܘܠܐ ܫܒܩܝ ܓܘܟܝ ܟܐܦܐ ܥܠ ܟܐܦܐ، ܣܒܒ ܠܐ ܝܕܥ ܠܟܝ ܙܒܢܐ ܕܣܚܒܪܬܟܝ. ܠܘܩܐ 19، ܓܪܓܐ ܕ43 ܠ44. ܡܘܚܒ̈ܝ، ܐܚܢܢ ܗܝܟܠܐ ܕܐܠܗܐ ܝܘܚ، ܘܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܢ. ܩܡܘܕܝ ܡܘܢܚܣ ܠܗ ܩܐ ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܘܙܕܘܩܝ̈ܐ ܘܡܠܦܢ̈ܐ ܕܢܡܘܣܐ؟ ܣܒܒ ܓܘ ܡܫܬܐܣܬܐ ܕܥܕܬܐ ܠܐ ܡܬܒܝ ܐܘܪܝܬܐ ܚܕܬܐ ܥܠ ܓܘܠܐ ܥܬܝܩܐ ܘܒܠܝܐ. ܗܕܟܐ ܡܪܢ ܦܪܥ ܠܗ ܗܩܐ ܕܡܕܟܝܬܐ، ܓܘܢܓܪܐ ܘܡܘܬܐ، ܩܕ ܐܚܢܢ ܡܢܝܚܚ ܓܘ ܡܘܬܐ. ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ. ܐܝܢ ܘܐܡܝܢ.